แบบผ้าผืนอยู่ไก่อ่ะแต่ใหญ่แม่ผ้าผืนตัวไก่นะชื่อเราไก่เลยอ๋อผ้าก็60บูเหรอใช่แล้วมาก็ผ้าใจจริงๆเดี๋ยวเราจูตายอ่ะบอกว่าอร่อยมั้ยชิจุ๊จุ๊ยอยๆเลยเพราะว่ามันปฐมาต้องทาอูอ่ะเหรอแกทีนี้แหละพี่รู้อ่ะบัตรเตียเด้เนี่ยบะลูฮิลิยาမျိုးเอ่ชัดซ้าป่ะมะแลสู่ราโอตะเงินจิ้นโตอเนเนี่ยสร้างจิไปบ่าวရှင်ทีนี้ก็တော့ตะมี้โมมากะดาริเวมะแลสู่อ่ะอัจจัญญ์ตองยามะตะมี้โตละစင်စားတတ်တာပေါ့အားလုံးကြံ့ကြံ့ဟုတ်ကဲ့ဟုတ်ကဲ့ဆိုတော့ပြီလို့တော့ဝယ်လိုက်ပါအောင်မရှင်ကလေးတို့ပါစားကြခန်းချင်ပြီးတုတ်ရုပ်ဒီဇိုင်းနေနဲ့လေအဲနန်းနန်းမလေးအုပ်ပြီးတော့လေဟုတ်တယ်အဲ့ဒါလေးနတ်ဘရော့ဟိုဟာရောဟာလားဖားစားမှာဖားလားဖားကိုကျွတ်ကျွတ်လေးနဲ့လေငါအုပ်ဒီဆက်ဆက်လေးနဲ့ဆိုရင်တော့စားမယ်အဲတော့မယ်ဒါစေးဖားကစေးကြီးနေမလားမသိဘူးစေးတော့မေးလိမ့်မယ်ဝယ်မှာမေးလိမ့်မယ်แกสรอะอะคูรอพี่โตอ่ะแค้นจินดีตบผู้เยพี่ต่อเลยพ้าก็เลยซี้จีมล่ะไม่จีมล่ะတော့ไม่รู้พ้าก็ตอดๆเลยซินมิงยกจะซินเนี่ยดิจ่อมาสรอะตั้วเมจีล่ะมั้ยซี้ตั้วเมจีมั้ยนะตะกิโลตะกิโล85บาทตะคูพ้าแหวไม่รู้พ้าตะกิโล80เนี่ยมา5แพ้พี่โตอ่ะจ่อรอกิโลแหวแหวไปมั้ยရှင်สรอะมะม่าชิไก่มั้ยไก่มั้ยพ่อซ่าอะไรอ่ะอ่าๆขอลูกค่ะแม่พัด40บาทมาแห่ดดิเลยสิเด้สรอกอะคู่เวไล่ด่าတော့พ่าก็2กองโห60บาทสิเอสรอกนี่60บาทสรอก40ပဲရှိတော့အဲ့တော့ပြည့်တော့ရေဘာကြီးကလေးထပ်ဝယ်လိုက်ပါအောင်မရှင်ခုကတော့ခင်းရှင်ကြီးတုတ်ဖို့တော့ခင်းရှင်ကြီးလေးရွေးပါမယ်ပြည့်တော့ကျတော့ခင်းရှင်ကြီးနည်းနည်းစိမ့်ဖန့်ဖန့်လေးကြိုက်တယ်ရမ်းမဲ့သွားလို့ရှင်မကြိုက်ပါဘူးဟုတ်ကဲ့ရสรอกกูก็รอตีอยู่อ่ะซิ้งๆสู่ๆวะเนาะดิมาหอกแก20ไปละไปอันตรายอ่ะบ่า20โบ20โบส่งๆเล่นๆบ่เนาะสรอกโอเคเราเว้ยเอาละดอกบ่กะบ่เนี่ยดอกหอกหอกแกบลูอีปิ้วไล่ได้แหละพี่มาเว้ยเอาดอกบ่กะบ่าเอาเว้ยออกมาแกสรอกกูปี้รู้อ่ะดิพ้าเด้อโอแท้โบด้วยซะบะลินซะบะลินซะบะลินโตพ้าเนี่ยเว้ยหัวซะบะลินเว้ยบ่ามั้ยပြီးွားလို့ရှင်ရင်တော့လို့ရပါတယ်ပြီးွားလို့ရှင်မမဘာဝယ်ပါလဲငါပြီးတော့ဝယ်ပါမယ်ရှင်ဟုတ်ကဲ့အခုကတော့20ပဲပို့တော့တယ်နော်ငါပြီးတော့ဝယ်မယ်လာလိုက်ခဲ့အောင်လဲနော်ငါပြီး20ဘူးလောက်ရောင်းပေးပါတော့ဖားမှာတော်တော်များအောင်ရောင်းပေးမယ်တဲ့ဆန်ရှင်ရဲ့ဆန်ရှင်လည်းမောကောင်းနဲ့ရန်ကောင်းကဲမောင်လေးရေလှုပ်လိုက်တော့ဒါတော့20ဘူးပါနော်ဒီဆိုင်မှာဆိုရင်မြန်မာပစ္စည်းတွေအကုန်ရှိတယ်เนาะအသေးရွက်တွေအစားအကုန်ရှိတယ်ဖျားပန်းတွေလည်းရှိဖျားပန်းတွေလည်းရှိတယ်မယန်းသီးတွေလည်းပေါ်နေမယန်းသီးအချင်သီးတွေလည်းမယန်းသီးထောင်းစားလို့ရတယ်နော်ဟုတ်ပါတယ်ရှင်မယန်းသီးထောင်းစားမယ်เนาะခုက30ပဲပို့တော့တယ်ဆိုတော့ဇပလင်တော့ဝယ်မယ်လားလိုက်ခဲ့ပေးပါဦးအဲဒီဆိုင်မှာဇပလင်ဝယ်မယ်လားတော့တစ်တစ်မယ်ကျူသွားတဲ့ကျူသွားတဲ့လက်ကားပေးလိုက်တာဇပလင်လက်ကားရတဲ့အားရတော့လက်ကားပေးလိုက်အခုကကမုန်းကျင်ရဲ့တော့ဝယ်မယ်နော်မကြီးရမရှိဘူးဈေးထဲမှာမကြီးရလုံးဝမရှိဘူးစရာပြေတော့လေအခုကတော့အားလုံးစုံစုံလင်လင်လေးဖြစ်သွားပါပြီရှင်ဖားဝယ်လာတယ်ပြီးရင်တော့တို့ဆရာမြုပ်ဆရာအမွှေးကြိုင်စုံစုံလင်လင်ဝယ်လာတယ်อ๋อกระม้วนฉิ่งยั่วละบากระม้วนฉิ่งยั่วแหวท่าได้ซะบะลินซะบะลินแหวท่าได้อะမျိုးอเมียนเนี่ยซี้น้องนี่โหก็จ้ะรอผู้จ้ะมาไม่สับไปบามั้ยရှင်สรอกพี่โตอารมณ์ตั้วพี่รอเสร็จจ้ะมั้ยอะเล่เสร็จจ้ะมั้ยตู่ตู่มั้ยป๊าซ้าหลังซ้ายามั้ยไก่ยามั้ยเปียๆๆไก่ยามั้ยดิมาป๊าเปลี่ยนตรงลงพาแกพาก็60บูมาน่ะนะพาผินอยู่ไก่อ่ะอะแต่ยายแม่พาผินตัวไก่นะฉะเราไก่เลยอ๋อพาก็60บูเหรอนักกอง
ดีตะกาวเน่ดีตะกาวเน่เนกิโลวัตต์สิเดดีตะกาวเน่เนกิโลวัตต์สิเดตะนาบาเลจิดาตะดองเน่ด้วยเลยอ่งอ่างอ่งวันอ่งวันน่ะดามาอ่งกันล่ะอ๋อมาเลโหตะชิ้นสิเดเลบีบาบาเลบีบาเฮ้สวยแล้วอ่งวันตะชิ้นเนี่ยเลคาเลအော်ဖားကိုကျွတ်ကလေးကြော်ပြီးတော့အဲစပလင်လေးနဲ့မဆလာလေးအုပ်ပြီးတော့ချက်မယ်နော်ကြော်ပါပေါ့နော်ကျွတ်ကလေးကြော်မယ်နောက်ပြီးတော့ကမွန်ကျရွယ်ဟင်းကျူချက်မယ်ကမွန်ကျရွယ်ကဘယ်လောက်ဖွလဲ30ဘူးနော်ငါးကြီး30တဲ့ငါးကြီး30ဒီမှာလေးဒီဗါလဲအသီးရွယ်အသီးလေးတွေရာလေး20ဘူးပဲတိလားအများကြီးပဲထည့်ပေးလိုက်ရ20ဘူးတော့ပေါ့ဒါခရမ်းညင်တီရတုတ်စားမယ်နော်ခရမ်းညင်တီကိုနနန်ပင်လေးနဲ့မြုပ်တီစိမ်းလေးနဲ့တုတ်စားမယ်နော်ချစ်ချစ်ဆက်ဆက်ကလေးမပိရတော့30ဘူး30ဘူးနေရတယ်ပိရဂျိုလေးနော်ဟုတ်တယ်မပိရဂျိုဂျိုပဲငပိရဂျိုလဲငမြုပ်တီစိမ်းလေးနဲ့မီးဖုတ်ပြီးတော့မီးဖုတ်မလားမီးဖုတ်မလားလှော်မလားတိုက်တယ်လို့လားမမတိုက်တယ်လို့လားမြုပ်တီစိမ်းလေးနဲ့ဟုတ်ကဲ့ဒီလိုချက်မယ်ဆိုတာစောင့်ကြည့်ကြပါအောင်ရှင်ကိုအန်တီနက်ကိုအဝိုင်းလောက်တာလားအမေအမတို့ပြတာပဲလေဒီကအမပွဲဝင်ကြိုင်တော့ပဲမလေးအမကအမတ်တွေရဖို့အတွက်ကိုချိုးစားရမှာပေါ့နော်မကန်ရဲတဲ့ကန်ကန်ရဲတဲ့ကန်ရောဖားလေမြန်မာနိုင်ငံမှာနေတော့ဒါကြီးကြေရမဟုတ်မြန်မာနိုင်ငံမှာနေတော့တော့စားရဒီလောက်ကြီးတော့မစားဘူးဟုတ်တန့်စစ်ပြီးသွားပြီပေါ့နော်စားချုံမုံနေမယ်နော်ချောပေါ်နဲ့ထဲမှာဒါတော့ရောင်းဝင်မယ်နော်ညာဆိုလို့ရှိရင်တော့ခရမ်းချင်းလေးတောက်ဖို့အတွက်ခရမ်းချင်းလေးပပလေးလီးပါမယ်ဘာကိုချွတ်ချွတ်ကလေးကြော်လိုက်မယ်နော်တော့ညီလေးညီမဖြစ်ပါတယ်။ဒီခါကြော့လေးမှာပေါ့နော်။ထဲပို့အတွက်မင်းလေး။ညော်ဝိုင်းဒီလောက်တိညော်ဝိုင်းအောင်မဖြစ်နိုင်ဘူး။ဒီပါပြီနော်။ရေးလာ။ဘေးနီယားဝေးသူသူ။ဒါခဏဆက်ထုတ်ထားလိုက်မယ်နော်။တန့်ကြည့်ထည့်ကြည့်ကြမယ်နော်။ထူနေထောင်းထားတာလေးပဲထည့်မယ်နော်မြေကြီးကတော့နောက်ပြီးထည့်ရအောင်နေလို့ကျပီးဆိုတော့ပကံလေးကိုထည့်မယ်နော်ရှင်မအောင်မကြီးရဟင်းလေးမိကြီးအိုးဒီတော့ရတာကောင်းရလားဘာလို့လက်ရလဲမွှေရွှေတရပြန်ကောင ပေါ်လာမြည်ကြည့်ပါအောင်ဟဲ့ညီစီပြေးကြလားကောင်းလားအောင်မီစေထဲထဲထဲပြဖရကြအောင်လေးကြိုက်တာစတဲ့လေးဒါမဲ့အားလုံးကပြစ်စရာမရှိအောင်စားခြင်းစရာကောင်းပါမွေးနိုင်အဲ့လောကညီရတော့ဘာမှမဖြစ်ဘူး
ยาวใจไว้เรามาคืนพักจอดเลยสิเฮียไลฟ์พักจอดไหมทีมาได้รูปแบบบ้างถ้าสูงสิสาวอารมณ์ไหมสิจุ๊ยจุ๊ยเลยบอกว่ามันไปทำอะไรต้องทำกว่าเขาถ้าอย่างนั้นจะละว้ายอ่ะพาไปยินนะทุกคนทุกนามไปละพาไปยินมาพาไปตัวสากาวเลยเจ๊ซาบินะจูซายามาบ่นะพาเยแต่มาต้องพาซาจีเจอแล้วแล้วจูซายามาบ่ปฐมาลงภาษาดีแม่เตียเนี่ยไอ้หลุนละกูสุบพี่แล้วซายาได้อย่าองค์สาเนี่ยยังซาก้องอยู่หรอล่ะไม่ไหวไม่มาสิทีนี้อ่ะเสร็จมันเนี่ยก่อนมั้ยยังต้องมาดิตัวตอนนี้นะแกซ่าลูกอ่ะรอพี่ว่าบาบี้ไปกูเลยตีนปี้ตัวละบาเว้ยพาดาวรอบ่เนาะมะม่าชวยเซียนอ่ะติเตช่าๆลูกมาอนั่นมั่วๆเนี่ยก้องๆลูกจ่อไปบาเลยสรุปพาดาซ่าเยได้ลูกสิล่ะไม่ซ่าเยได้ลูกสิล่ะไม่ซ่าเยได้ลูกส่วนแล้วดีโหลนี้จ่อซ่าจิบาเนาะตะแกซ่าลูกก้องมาเยสรุปสรุปตะแกเจนลูกอ่ะดีนี่ปี้รู้อ่ําปะลောက်ไปชินเลยบ่เนาะปี้รู้ก้อมมาเลยอ่ําเลยไปพี่แกบาล่ะลูกပြောชินมาเลยရှင်ติ๊กก็นี่30ที่บล็อกไปชินเลยป่ะเนาะไปๆป่าวพาตาปฐมอู้ซงซาพูดได้อตุ่ยจองนี่ตะแช่เปียบๆไปป่ะปะซ้ํามาตรุข่มนี่ตรุเว้ยสระมาเลยมะม่าช่วยกะลิกะลิเพียดมะม่าช่วยอ่ะอะหมูขวาขวาปะล่ะเปียบๆเนี่ยมาล่ะมะม่าช่วยอ่ะเลยตู้ก็ตูหลุมไม้ตาตะตะมายลูกเว้ยพาข่มขันนี่ชิดาเผ็ดพี่เนาะขาวเผ็ดพี่เนาะสอตะเมียอะล่ะต้วยๆเปียบ
ขันได้จักกันอ่ะมาชิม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 ไม่อ่ะมาชิมอ่ะเพราะว่ามาลงอ่ะปฐมาซอปฐมาซอหมอง่ายๆตรงอ่ะซาปูแหละจี้ล่ะတော့ไม่ซาเยอะတော့อะกูลงไล่ในเฉยมาลูกยินเน่มาคลิกๆเลยยินเน่มาซอดาสรอกปี้รัวดินี่ยังออกมาเลยอายสุเนี่ยกันได้แหละป่าเลยป่ะเนาะอะไรจะไม่รู้พี่ดูอ่ำมัดดิติดกันนี่30ที่เราที่ไปเจอแล้วไปแกบ้างบ๊ายบายมาต่อตัวมาเพจเลยกูไลน์เนี่ยฟอลโล่ลงให้บ้างจ้ะได้ช่วยซะทําไปแล้วบ๊ายบายมาน้องมาทักตุ้ยไปมั้ยชิ